हाय फ्रेंड्स, जय जगन्नाथ। स्वागत करुच्ची पिबू ओडिया ट्यूटोरियल चैनल को। तो पिला माने आज क्लास रे आमे सेकेंड सेमिस्टर रो पेपर 3 रो प्रथम एकक प्राक सारला साहित्य चर्या गीतिका और नाथ साहित्य सामाजिक साहित्य और धार्मिक मूल्यांकन जो रही तार संपर्क में आमे आज क्लास करिबा। तो क्लास टी आरंभ करिया पूर्व जो माने चैनल को नुआ आसी बा प्रथम थर पर विजिट कर तो से माने चैनल को सब्सक्राइब करी पाखे बेल आइकन को क्लिक करके ऑल नोटिफिकेशन उपर क्लिक करूँ जहाँद्वारा कि जितेबाला मुझे नुआ नुआ क्लास वीडियो अपलोड करी तो सर्वप्रथम आपण मान पाखे पहुँचब। तो चलतु डेरी नक आज क्लास टी आरंभ करवा। चर्या गीतिकार साहित्यिक मूल्य निर्णय कर। महामहोपाध्याय हरप्रसाद शास्त्री 1897-98 ख्रीष्टाब्दରେ नेपाଳରୁ ଯେଉଁ ପାଣ୍ଡୁଲିପି ସଂଗ୍ରହ କରିଥିଲେ ତାର ନାମ ଦେଇଥିଲେ ବୌଦ୍ଧଗାନ ଓ ଦୋହା। ଏହି ଗ୍ରନ୍ଥରେ 4ଗୋଟି ପାଣ୍ଡୁଲିପି ସ୍ଥାନ ପାଇଥିଲା। କ'ଣ କ'ଣ? ପ୍ରଥମରେ ହେଲା ଚର୍ଯାଚର୍ଯ୍ୟ ବିନିଶ୍ଚୟ, ଦ୍ୱିତୀୟରେ ହେଲା ସୁରରୋହ ବ୍ରଜଙ୍କ ଲିଖିତ ଦୋହାକୋଷ, 3 ନମ୍ବରରେ ହେଲା କାହ୍ନୁପାଦଙ୍କ କୃତ ଦୋହାକୋଷ, 4 ନମ୍ବରରେ ହେଲା ଡାକାର ନବ। ତ ପିଲାମାନେ ଆପଣମାନେ ସମସ୍ତେ ଜାଣିଛନ୍ତି हरप्रसाद शास्त्री नेपाल जो पांडुलिपि संग्रह करते तार नाम कौन देते ना बौद्धगान और दोहा। से ही ग्रंथ रे 4गोटी पांडुलिपि स्थान पाई। केते गोटी ना 4गोटी। कौन कौन? चर्याचर्य विनिश्चय, सुररोह ब्रजंक लिखित दोहाकोश, कानुपादंक कृत दोहाकोश एवं शेषटी है कौन ना डाकार नब। तो पिलाने सर्ट क्वेश्चन भी आसीपे कि हरप्रसाद शास्त्री जो पांडुलिपि संग्रह करते तार नाम कौन देते एवं से ग्रंथ केते गोटी पांडुलिपि स्थान पाइथिला। चर्याचर्य विनिश्चय हेउची केते गुड़िए कीर्ति और ज्ञान परी। डॉक्टर करुणाकर चर्या गीतिकार नाम देइछन्ति आचार्य चर्याचय। तो पिला माने करुणाकर चर्या गीतिकार नाम कौन देइछन्ति आचार्य चर्याचय। मात्र खगेश्वर महापात्र सिद्ध कवि रचित ए गीत गुड़ी को चर्या गीतिका बोली नामित करिछन्ति। यह प्राक सारला जुगर एक विशिष्ट रचना अटे। यार साहित्यिक मूल्य अतीव आकर्षणीय। प्रथम ओडिया साहित्यर आदि रूप हेतु ताहार साहित्यिक मूल्यबोध बेस तात्पर्यपूर्ण। यह नवम शताब्दी रचना बोली अनुमान करा जाए। तो पिला माने या केउ शताब्दी रचना ना नवम शताब्दी। चर्या गीतिकार पट्टमंजरी, बराड़ी, मल्हार, मालवसी आदि बहु राग रागिणी रे परिचय मिले। यार कविता गुड़िकर तत्कालीन बौद्ध सहजिया धर्मर प्रभाव लक्ष्य करा जाए। यही सहज साधना एवं शून्य साधनार धारा से ही कालर पंचशखा साहित्यर बाट दे आधुनिक काल भीमद भोई रचित साहित्य पर्यंत गड़ी आसी। सिद्ध साधक माने दोहावली रचना करिथिबारु सेमानंकर काया साधनर नाना रूप एही गीत गुड़िकर प्रतिफलित होइछि एवं ताहार परिचय ओडिया साहित्य प्रदान करुछि। सिद्ध कविमानकर कल्पना विलास अनेक समय अत्यंत हृदय एवं उपभोग्य होता है। दृष्टांत स्वरूप नि पारे। तो पिला माने एई कैप्शनटा लिखिदेव। तो पिला माने कैप्शन लिखिले ही परीक्षा रे मार्क मिलिबो। मन रखନ୍ତୁ पिलाମାନେ। नवोदित पूर्णचंद्र सदृश बोधिचित उदय होई सभा पाउछि, सेथिरे कलंक नाही। गुरु उपदेशरु मोह आदि रिपु दमन करिबा द्वारा ताहा निर्मल होइछि। इंद्रिय आयतन आदि शून्य प्रवेश करिछि, अर्थात बाह्य विषय लिप्त होई नाही। सबु विकल्पर मूल बीज चित्त। सेही चित्त साधना हेतु वर्तमान शून्य सदृश होइतिबारु सेही शून्य बीजरु शून्य सदृश वृक्ष जात होइछि एवं तार छाया काया वाक्य चित्तरे बा त्रिभुवन विस्फोरित होई निखिल जगतर शांति दूर करुछि। सूर्य उदित हेले रात्रिर अंधकार जेपरि दूर हुए सेहीपरि बोधिचित्त समुपादित हेले भाव समुद्रर मोह कोहेली अपसरी जाए। कान्हुपा कहती हंस जेपरि निरमिश्रित क्षीररु केवल क्षीरपान करिथाए सेहीपरि भवमाया मध्यरु भवकु भक्षण करे। तो पिला माने कान्हुपाटी कौन कहले ना हंस जेपरि निरमिश्रित क्षीररु केवल क्षीरपान करिथाए, अर्थात माने हंस जेपरि
କ୍ଷୀରରୁ ଜଳକୁ ଅଲଗା କରିଥାଏ ଏବଂ କ୍ଷୀର ଶୋଷିକି ନେଇଯାଏ ଜଳଟାକୁ ଛାଡ଼ି ଦେଇଥାଏ, ଠିକ୍ ସେହିପରି ଭାବରେ ଭବମାୟା ମଧ୍ୟରୁ ଭବକୁ ଭକ୍ଷଣ କରେ। ଭବ ଉପାଦାନ ସମୂହ ଦ୍ୱାରା ଆକର୍ଷିତ ହୁଏ ନାହିଁ। ଆଧ୍ୟାତ୍ମିକ ରଚନା ହେଲେ ହେଁ ଏହାର ସାହିତ୍ୟିକ ମୂଲ୍ୟବୋଧ ଉପଭୋଗ୍ୟ। ଦାର୍ଶନିକ ଅନୁଚିନ୍ତାକୁ ଲେଖକ ଚମତ୍କାର ଉପମା ମାଧ୍ୟମରେ ପରିବେଷଣ କରିଛନ୍ତି। ଅନେକ ଚର୍ଯ୍ୟାଗୀତି ଅତ୍ୟନ୍ତ ରସାଳ ଏବଂ ରଙ୍ଗରସରେ ପରିପୂର୍ଣ୍ଣ। ଦୃଷ୍ଟାନ୍ତ ସ୍ୱରୂପ ଶବରପାଦଙ୍କର ଏକ ଗୀତ। ଉଚ୍ଚା ଉଚ୍ଚା ପାବତ ତହିଁ ବସଇ ସବରି ବାଳି, ମୋରଙ୍ଗୀ ପିଛ ପରୟତା ସବରି ଗିବତ ଗୁଜରି ମାଳି, ଉମତ ସବର ପାଗଳ ସବର ମାକର, ଗୁଲି ଗୁହାଡ଼ ଏଣିୟ ଘରଣୀ ନାମେ ସହଜ ସୁନ୍ଦରୀ। ତ ପିଲାମାନେ ଏଇ କ୍ୟାପସନ୍ ଯେଉଁ ସବୁ ଦେଇଛି, ତ ଏଇ କ୍ୟାପସନ୍ ଗୁଡ଼ା ହିଁ ମନେ ରଖିକି ତୁମେମାନେ ଲେଖିବ, ଯାହାଦ୍ୱାରା କି ଭଲ ଇମ୍ପ୍ରେସନ୍ ଆସିବ, କି ଯେଉଁମାନେ ଖାତା ଦେଖୁଥିବେ ସେମାନେ ଭାବିବେ କି ନାହିଁ ଯାଇ ହଉ ପିଲାଟି ପଢ଼ିଛି, ବୁଝିକି ଲେଖିଛି, ତ ଭଲ ମାର୍କ ଆସିବ। ବୁଝିପାରୁଛନ୍ତି ତ ପିଲାମାନେ? ତେବେ ଆସିବା, ଶବରୁଣୀ ଅତ୍ୟନ୍ତ ସୁନ୍ଦରୀ ଦେଖାଯାଉଛି, ଉଚ୍ଚ ପର୍ବତ ଚୂଡ଼ାରେ ଅବସ୍ଥାନ କରୁଛି। ତାର ଚୂଡ଼ାରେ ମୟୂର ପୁଚ୍ଛର ଖୋସା ଏବଂ ବେକରେ କାଇଁଚମାଳା ତାକୁ ଅପୂର୍ବ ଲୀଳାମୟୀ କରିଅଛି। ଏପରି ସୁନ୍ଦରୀକୁ ଦେଖି ଶବରପଦ ଉନ୍ମତ୍ତ ହୋଇ ଉଠିଛନ୍ତି। ଅନେକ ଗୀତିକାର ସାମାଜିକ ଜୀବନର ବାସ୍ତବ ଚିତ୍ର ଫୁଟି ଉଠିଛି। ସେକାଳ ବେଶଭୂଷା, ଖାଦ୍ୟ, ସାମାଜିକ ଅନୁଷ୍ଠାନ ପ୍ରଭୃତିର ସୂଚନା ଦିଆଯାଇଛି। ସମାଜର ତଥାକଥିତ ତଳ ଶ୍ରେଣୀର ଲୋକ ଶବର ପ୍ରଭୃତି ସମ୍ପର୍କରେ ବାରମ୍ବାର ଉଲ୍ଲେଖ କରାଯାଇଛି। ସେମାନେ ମଦ୍ୟପାନ କରୁଥିଲେ, ବକଳ ପିନ୍ଧୁଥିଲେ, ଶିକାର କରି ଜୀବିକା ଅର୍ଜନ କରୁଥିଲେ। ଚର୍ଯ୍ୟାଗୀତିକାର ଡୋମ୍ବି ବାଉଁଶ ପାଚିଆ ବୁଣିଛନ୍ତି। ଏ ଦେଶରେ ପୂର୍ବେ କଉଡ଼ିର ବ୍ୟବହାର ଥିଲା ବିନିମୟ ମୁଦ୍ରା ହିସାବରେ। ତ ପିଲାମାନେ ଏ ଦେଶରେ କ'ଣ ଥିଲା ନା କଉଡ଼ି ବ୍ୟବହାର ଥିଲା। ବୁଝିପାରୁଛନ୍ତି ନା ନାହିଁ? କଉଡ଼ିର ବ୍ୟବହାର ପ୍ରଚଳନ ସେତେ 9ମ ଶତାବ୍ଦୀରେ କଉଡ଼ିର ପ୍ରଚଳନ ଅଧିକ ଥିଲା। ଚର୍ଯ୍ୟାଗୀତିକାରେ କଉଡ଼ି ଦେଇ ନାଁରେ ପାରି ହେବାର ଚିତ୍ର ଦିଆଯାଇଛି। ଏ ଦେଶରେ ପୂର୍ବେ ଶୁଣ୍ଡିମାନଙ୍କର ମଦ ବିକିବା କୌଳିକ ବ୍ୟବସାୟ ଥିଲା। ଚର୍ଯ୍ୟାଗୀତିରେ ଶୁଣ୍ଡିମାନଙ୍କର ପ୍ରସଙ୍ଗରେ ଏହି କଥା ସୂଚାଇ ଦିଆଯାଇଛି। କେବଳ ସାମାଜିକ ଜୀବନର ଚିତ୍ର ପ୍ରଦାନ କରି ଚର୍ଯ୍ୟାଗୀତିକାର ନିଜର ବୈଶିଷ୍ଟ୍ୟ ସମ୍ପାଦନ କରୁନାହିଁ, ଗୁହ୍ୟ ସାଧନାରେ ଅନୁଭୂତ ରୂପକ ଧର୍ମୀ ଭାଷା ଛଳରେ ପ୍ରକାଶ କରି ସାହିତ୍ୟର ରହସ୍ୟବାଦୀ ପରମ୍ପରାକୁ ଅତୁଟ ରଖିଛନ୍ତି। ତେଣୁ ସିଦ୍ଧାଚାର୍ଯ୍ୟଙ୍କର ରଚିତ ଚର୍ଯ୍ୟାଗୀତିକା ପ୍ରାଚୀନ ଭାରତର ଏକ ଅମୂଲ୍ୟ ସାହିତ୍ୟ ସମ୍ପତ୍ତି କହିଲେ ଅତ୍ୟୁକ୍ତି ହେବ ନାହିଁ। ତ ବୁଝିପାରୁଛନ୍ତି ପିଲାମାନେ? ତ ଯେଉଁଠି କିଛି ଅବୁଝା ରହିଲା ତ ମୋତେ କମେଣ୍ଟ ସେକ୍ସନରେ କମେଣ୍ଟ କରିପାରିବେ, ଯାହାଦ୍ୱାରା କି ମୁଁ ପରବର୍ତ୍ତୀ କ୍ଲାସ୍ରେ ଆପଣମାନଙ୍କର ଡାଉଟ୍ କ୍ଲିୟର କରିପାରିବି। ତ ପରବର୍ତ୍ତୀ କ୍ଲାସ୍ରେ ଆମେ ଆଲୋଚନା କରିବା, ଆଜି ଆମେ କ୍ଲାସ୍ରେ ଆଲୋଚନା କଲେ ଚର୍ଯ୍ୟାଗୀତିକାର ସାହିତ୍ୟିକ ମୂଲ୍ୟ। ତ ଆମେ ପରବର୍ତ୍ତୀ କ୍ଲାସ୍ରେ ଆମେ ଆଲୋଚନା କରିବା ସାମାଜିକ ଏବଂ ଧାର୍ମିକ ମୂଲ୍ୟାୟନ ଯେଉଁ ରହିଲା ତା ସମ୍ପର୍କରେ ଆମେ ପରବର୍ତ୍ତୀ କ୍ଲାସ୍ରେ ଆମେ ଆଲୋଚନା କରିବା। ତ ପିଲାମାନେ ଆଉ କେଉଁ ସବଜେକ୍ଟ ଉପରେ କ୍ଲାସ୍ କରାଯିବ ତ ମୋତେ କମେଣ୍ଟ କରନ୍ତୁ, କେଉଁ ସେମିଷ୍ଟରରେ କ୍ଲାସ୍ କରାଯିବ। ଆଉ ଯଦି ଅଲଗା କିଛି ସବଜେକ୍ଟ ଅନର୍ସର କ୍ଲାସ୍ ଦରକାର ତାହେଲେ ମୋତେ କମେଣ୍ଟ କରିବେ। ଏବଂ ଏଇଭଳି ନୂଆ ନୂଆ କ୍ଲାସ୍ ପାଇବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ତ ରହିଲି, ଧନ୍ୟବାଦ, ଜୟ ଜଗନ୍ନାଥ।